ཀ་ས་ཡང་ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ང་ང་ཏང་མདང་ནེ་ཙོགས་ལ་ཏེ་ནེ་བར་དོའི་འཛིན་གྲྭ་བོ་ཞུ་ན། འོ་ད་དེ་རིང་ང་ཏང་བར་དོ་ཡང་ནེ་ཀ་བོ་ཨིན་ནོག་ཞུ་ན། ཏེ་ནེ་མདང་ནེ་ཕར་ལ་ཏེ་ནེ་ཆོས་ཉིད་འོད་གསལ་གྱི་བར་དོ་གསུམ་པའོ། ད་བར་དོ་གསུམ་པ་ཆོས་ཉིད་འོད་གསལ་གྱི་བར་དོ་ཞུས་ཏེ། ཏེ་ནེ་ད་འོད་གསལ་ཆ་ར་མཛད་དེ་ནོག། ད་སྐྱོད་པ་སང་ཏེ་ནེ་ང་ཏང་མདང་ཞག་དང་པོའི་ཞག་ག་ཏེ་ནེ་དབུས་ཕྱོགས་སྟུག་པོ་བཀོད་པའི་ཞིང་ཁམས་ནེ་ཏེ་ནེ་རྒྱལ་བ་རྣམ་པར་སྣང་མཛད་ཏེ་ནེ་སྐུ་མདོག་དཀར་པོ་དེ་དང་མཉམ་པོ་ཡུམ་དབྱིངས་ཕྱུག་མ་གཉིས་ཀ་ཞལ་སྦྱོར་དུ་ཕེབས་ཏེ། ད་ཏེ་ནེ་ང་ཏང་མ་གྲོལ་མཁན་བོ་འོ་ད་ཏེ་ནེ་དེ་དང་མཉམ་པོ་ཏེ་ནེ་ང་ཏང་དང་ལྷའི་དག་ས་ང་ཏང་ཏེ་ནེ་འོད་ཆ་ར་མཛད་དེ། ད་ཏེ་ནེ་ང་ཏང་དེ་རུ་མ་གྲོལ་ན་ཏེ་ནེ་ད་ང་ཏང་འོད་ཐིབ་ཐིབ་པའི་ནང་ཕེབས་ན། འོ་ད་ཏེ་ནེ་ལྷའི་འོད་ཐིབ་ཐིབ་པའི་ནང་ང་ཏང་བཞུགས་ན། ཏེ་ནེ་ང་ཏང་ལྷ་ཡུལ་ལ་སྐྱེ་ཅེས་སི་ཏེ་ང་ཏང་ཚིར་ཀ་ཙོགས་པོ་ཞུས་ཏེ། འོ་ད་དེ་རིང་གཉིས་པ་ཏེ་ནེ་ད་མདང་དབུས་ཀྱི་ཏེ་ནེ་སངས་རྒྱས་གཙོ་འཁོར་གཉིས་མ་ནེ་མེད་དེ་ནོག་ཧ་ལ་ལེ། ཡུམ་དབྱིངས་ཕྱུག་མ་དང་ཏེ་ནེ་རྒྱལ་བ་རྣམ་པར་སྣང་མཛད་དང་ཡུམ་དབྱིངས་ཕྱུག་མ་གཉིས་ཀ། ད་དེ་རིང་ཏེ་ནེ་ང་ཏང་ད་ཞག་གཉིས་པའི་ཞག་ག་ཏེ་ནེ་རྡོ་རྗེ་སེམས་དཔའ་ཡང་ན་ཏེ་ནེ་མི་འཁྲུགས་པ་གཙོ་འཁོར་དྲུག་མོལ་ཏེ། མདང་སྔོན་རྗེས་ཏེ་ནེ་ཀ་ཏི་ཡང་བཅུག་ལེ་དག་ས་ང་ཏང་རྡོ་རྗེ་སེམས་དཔའ་དང་མི་འཁྲུགས་པ་གཉིས་ཀ་ཏེ་ནེ་གཅིག་གཅིག་བཞུགས་ཏེ་ཨིན་ནོག་ག་ཞུ་མཁན་བོ། འོ་ད་ཏེ་ནེ་བདེན་པ་ད་རྡོ་རྗེ་སེམས་དཔའ་ཞུ་ནའང་མི་འདུག། ཏེ་ནེ་མི་འཁྲུགས་པ་ཞུ་ནའང་ཏེ་ནེ་གཅིག་པ་ཨིན་ནོག། ད་ཁོང་ཏེ་ནེ་ང་ཏང་ཏེ་ནེ་ཀ་ནེ་ཕེབས་སེད་ཀྱག་ཟེར་ན་མདང་དབུས་ཕྱོགས་སྐྱོད་ད། ད་དེ་རིང་ཏེ་ནེ་ཤར་ཕྱོགས་ནེ་ཕེབས་ས་ནོག། ད་ཤར་རི་ཕྱོགས་ནེ། ད་ཤར་རི་ཕྱོགས་ནེ་ཞིང་ཁམས་ཅི་ནོག་ཏེ་ཚང་མ་ང་ཏང་ཡོག་ག་ཡོང་ཅེ་ནོག། འོ་ད་མདང་ང་ཏང་ཅི་ཨིན་པིན་ལེ་བསམ་གཏན་གྱི་ཞག་དང་པོ་ཨིན་པིན། འོ་ད་བསམ་གཏན་གྱི་དེ་རིང་བསམ་གཏན་གྱི་ཞག་གཉིས་པ་ནོག། འོ་ད་ང་ཏང་བསམ་གཏན་གྱི་ཞག་དང་པོ་གཉིས་པ་ཞུ་ཅེས་པོ་ཨི་ཀ་ནེ་ང་ཏང་ཞི་བའི་ལོངས་སྤྱོད་རྫོགས་སྐུ་དང་ཁྲོ་བོའི་ལོངས་སྤྱོད་རྫོགས་སྐུ་རྐྱབ་ཚར་ར་ཅིག་ནང་ཏེ་ནེ་བསམ་གཏན་གྱི་ཞག་དང་པོ་དང་གཉིས་པ་འཆར་ཚུལ་བོའང་ཀ་ཟུག་ག་རྩི་ཅེན། ཏེ་ནེ་ང་ཏང་གསོན་པོའི་ཞག་དང་ཏེ་ནེ་གྲོངས་ཀ་ནི་ཞག། ད་གྲོངས་ཀ་ནི་ཞག་པ་བསམ་གཏན་གྱི་ཞག་ཞུ་བ་ནོག། ཏེ་ནེ་ང་ཏང་འོ་ཏེ་སྐོར་ལ་ང་ཏང་མ་ཉན་ན་ཞིབ་ཞིབ་ཅོས་ཏེ་ཙ་པིག་ཞུ་ཅེས་སི་བརྩོན་འགྲུས་ཅོ་ཨིན་ཧ་ལ་ལེ། སྐྱོད་པ་སང་ད་ཨིན་ན་ང་ཏེ་ནེ་ང་ཏང་བསམ་གཏན་གྱི་ཞག་གཉིས་པའི་ཞག་ག་ཏེ་ནེ་ང་ཏང་ཅི་ནོག་ཟེར་ན་ད་འབྱུང་བ་ཏེ་ནེ་ཆུའི་ཁམས་ཞུ་བ་ནོག་ད་ལེ། འབྱུང་བ་ཆུའི་ཁམས་སྐྱོད་ཚ་ལེ། ཏེ་ནེ་འབྱུང་བ་ཆུའི་ཁམས་རྣམ་པར་དག་པའི་དག་ཆ་ཙོགས་པོ་ཧ་ལ་ལེ། ད་འབྱུང་བ་ཆུའི་ཁམས་ཟེར་པ་རྣམ་པར་དག་པ། ད་ཆུའི་ཁམས་ཟེར་ཅེས་དོན་དག་པོ་ཆུའི་རང་བཞིན་གྱི་ཁམས། ང་ཏང་ས་ཆུ་མེ་རླུང་ཚང་ཀ་གྲུབ་སྟེ་ནོག་པ། ད་ང་ཏིའི་གཟུགས་པོ་ཕུང་པོ་ལྔའི་རང་བཞིན་ཨ་ལ་དཔེར་ན་ང་ཏང་ཁམས་ལྔའི་རང་བཞིན་ལྷ་མོ་ལྔ་དང་ཕུང་པོ་ལྔའི་རང་བཞིན་རྒྱལ་བ་ལྔ་མོལ་ཏེ། ད་དེ་རིང་ང་ཏང་འབྱུང་བ་ཆུའི་ཁམས་རྣམ་པར་དག་པ། ཏེ་ནེ་ང་ཏང་སའི་རང་བཞིན་པོ་འོ་ནེ་ས་གཞི་ཧ་ལ། འོ་ད་ས་གཞི་བར་སྣང་ཚང་མ་ཏེ་ནེ་ནམ་མཁའ་ས་གཞི་བར་སྣང་ནམ་མཁའ་ཚང་མ་ཏེ་ནེ་འོད་དཀར་པོ་ཆ་ར་ལ་ལེ། ཏེ་ནེ་ཏེ་དབུས་སུ་ང་ཏང་རིན་པོ་ཆེ་ཤེལ་ལ་གྲུབ་པའི་ཏེ་ནེ་ད་རིན་པོ་ཆེ་ང་ཏང་ད་གཟིགས་སྣང་ཙོགས་པོ་རིན་པོ་ཆེ་ཤེལ་ལ་གྲུབ་པའི་ཏེ་ནེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནེ། འོ་ད་ག་ལ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནེ་ཏེ་ནེ་ང་ཏང་བཅོམ་ལྡན་འདས་རྡོ་རྗེ་སེམས་དཔའམ་ཡ་མི་འཁྲུགས་པ། ཏེ་ནེ་རྡོ་རྗེ་སེམས་དཔའ་ཡང་ན་མི་འཁྲུགས་པ་ཨཀ་ཤོ་བྷྱ་ཡ། རྡོ་རྗེ་སེམས་དཔའ་ཟེར་ན་བཛྲ་སཏྭ། ཏེ་ནེ་མི་འཁྲུགས་པ་ཞུ་ན་ཏེ་ནེ་ང་ཏང་ཨཀ་ཤོ་བྷྱ་ཞུས་ཏེ། སྐྱོད་ཚ་ལེ། ཏེ་ནེ་སྐུ་མདོག་པོ་མཐིང་ཀ་ཡོད་ཀྱག་ལེ། མཐིང་ཀ་ཞུ་ཅེས་ཙོགས་པོ་གནམ་མི་མདོག་ཙོགས་ང་ཏང་ལེ། ད་ཨིང་ལིཤ་གུན་ནེ་ན་བླུ་ཀ་ལར་ཞུ་བ་མི་རུ་བ། ཏེ་ནེ་སཾསྐྲྀཏ་གུན་ནེ་ནེལ་ཟེར་ཅེན་པ་ནེལ་ཨ་ལ་ཡ་ནི་ལ་ཡ་ནེལ་ཨ་ལ། སྐྱོད་པ་སང་འོ་ཏེ་སྐུ་མདོག་པོ་ཀ་ཟུག་ཞིག་བཞུགས་ཏེ་ཡོད་ཀྱག་ཟེར་ན་མཐིང་ཀ་ཡོད་ཀྱག། འོ་ད་ཕྱག་གི་ནང་རྡོ་རྗེ་རྩེ་ལྔ་པ་བསྣམས་ས་མཛད་དེ། ཏེ་ནེ་ཁོང་བཞུགས་ཤེས་པོ་ཀ་རུ་བཞུགས་ཏེ་ཡོད་ཀྱག་ཟེར་ན། མདང་ང་ཏང་སེང་གེའི་ཁྲི་ཅན་ཡིན་ཀ་སེང་གེའི་ཁྲི་སྟེང་ཀ་བཞུགས་ཏེ་ཡོད་ཀྱག། ད་དེ་རིང་ཏེ་ནེ་རྡོ་རྗེ་སེམས་དཔའ་ཡང་ན་མི་འཁྲུགས་པ། ཏེ་ནེ་ཁོང་རང་གཙོ་བོ་ཀའོ་ཏེ་ནེ་གླང་པོ་ཆེ་ཏེ་ནེ་མདའ་ནེ་ཁྲི་སེ་ཀ་བཞུགས་ཏེ་ཡོད་ཀྱག་ཧ་ལ་ལེ། ད་ང་ཏང་ཆེན་མོ་ཙོགས་ཟེར་ན་རི་རབ་ཙམ་ཙོགས་ང་ཏང་མཇལ་ལེ་ཀྱག་མཇལ་རྒྱུ་ལེ། ཏེ་རི་རབ་ཙོགས་ཆེན་མོ་མཇལ་ལེ་ཀྱག་ཧ་ལ། ཏེ་ནེ་ཕྱག་ག་ན་རྡོ་རྗེ་རྩེ་ལྔ་པ་བསྣམས་ཏེ་ཡོད་པ་སང་ཏེ་ནེ་ཁོང་ང་ཏེ་ནེ་ཡུམ་ ཧ་ལ་ལེ་ཡུམ་ཏེ་ནེ་སངས་རྒྱས་སྤྱན་མ་ཟེར་ཏེ་ཧ་ལ་ལེ། ལོ་ཅ་ན་ཧ་ལ་བུདྡྷ་ལོ་ཅ་ན་ཞུ་ནོག་པ་ལེ། སངས་རྒྱས་སྤྱན་མ་དང་ཏེ་ནེ་ཞལ་སྦྱོར་ཏེ་ཏེ་ནེ་ཞལ་གཉིས་ཀ་ཐུག་བཅུག་ག་མཛད་དེ་ཀའོ་ཐབས་དང་ཤེས་རབ་པའི་རང་བཞིན་ནི་ན་ཞལ་གཉིས་ཀ་སྦྱར་ར་མཛད་དེ་ཏེ་ནེ་ང་ཏང་ཆ་ར་ནོག་མོལ་ཏེ་ནོག། འོ་ད་དེ་རིང་ཏེ་ནེ་ཁོང་ངི་གཡས་ཕྱོགས་ཀ་ཧ་ལ་ཁོང་ངི་གཡས་ཕྱོགས་ཀ་ཏེ་ནེ་ད་ང་ཏང་བྱང་ཆུབ་སེམས་དཔའ་ཟེར་ནོག། ཡབ་བྱང་ཆུབ་སེམས་དཔའ། ཧ་ལ། ཏེ་ནེ་ང་ཏང་ཡུམ་བྱང་ཆུབ་སེམས་མ་ཞུས་ཏེ། ད་ཨིན་ནའང་ཡབ་དང་ཡུམ་ཞུ་ཅེས་སི་དོན་དག་པོ་འོ་ད་ང་ཏང་ཐབས་དང་ཤེས་རབ་ཝིས་ཌམ་དང་མེ་ཐོཌ་གཉིས་ཀ་ད་ཧ་ལ་ལེ་ཏེ་བོ་ཞུས་ཏེ་ནོག། ཏེ་ནེ་གཡས་སུ་བྱང་ཆུབ་སེམས་དཔའ་སའི་སྙིང་པོ། ཧ་ལ་སའི་སྙིང་པོ། ཀའོ་ཏེ་ནེ་བྱང་ཆུབ་སེམས་དཔའ་ཉེ་བའི་སྲས་ཆེན་བརྒྱད་དུ་བཀྱག་པ་ལེ། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས། ཏེ་ནེ་སའི་སྙིང་པོ་སྒྲིབ་པ་རྣམ་སེལ། ཏེ་ནེ་བྱམས་པ་ཀུན་ཏུ་བཟང་པོ་ཞུ་ཅེས་ནང་། ད་ཏེ་ཡང་ནེ་ཏེ་ནེ་བྱང་ཆུབ་སེམས་དཔའ་སའི་སྙིང་པོ། ཀའོ་ང་ཏང་བོ་དྷི་ས་ཏྭ་ཀྲིསྟི་གརྦྷ་ཞུས་ཏེ་ལེ། སའི་སྙིང་པོ་ཏེ་ནེ་ཀྲིསྟི་གརྦྷ། སའི་སྙིང་པོ། ཕྱག་ན་ཅི་བསྣམས་ས་མཛད་དེ་ཀྱག་ཟེར་ན་མྱུ་གུ་ཧ་ལ་ལེ་མྱུ་གུ་ལྗང་པ་མྱུ་གུ་བསྣམས་པ་དང་། ཏེ་ནེ་གཡོན་དུ་བྱམས་པ་རྒྱལ་བ་བྱམས་པ་མེ་ཏྲི་ཡ། ཏེ་ནེ་ཀླུ་ཤིང་ཀླུའི་ཤིང་ཙོགས་ཟེར་ཏེ་ཡང་ང་ཏང་དག་ས་ད་ཅི་ག་ཞིག་ཡོང་ཅེན་ཏེ་ནེ་ང་ཏང་ལྗང་པ་ཙོགས་ཤིག་ད་ཏེ་ནེ་ཀླུའི་ཤིང་མོལ་ལིན་ཅིག་ན་ཡང་ཤིང་ཅིག་རང་ཨིན་ནོག། ཀླུ་ཤིང་བསྣམས་པ་གཉིས་ཧ་ལ་ལེ། ཏེ་ནེ་གཡས་སུ་བྱང་ཆུབ་སེམས་དཔའ་སའི་སྙིང་པོ་མྱུ་གུ་བསྣམས་པ་དང་། གཡོན་དུ་རྒྱལ་བ་བྱམས་པ་ཀླུ་ཤིང་བསྣམས་པ་གཉིས་སྐྱོད་ད་ལེ། ད་ཏེ་ནེ་ཁོང་རང་ཏེ་ནེ་ཨཀ་ཤོ་བྷ་ཡ་ཡ་ནི་ནང་པ་ནང་ཚ་ཞུ་ནང་ཅི་ག་རྡོ་རྗེ་སེམས་དཔའ་ཞུ་ནང་མི་འཁྲུགས་པ་ཞུ་ན་ད་མང་ཆེ་མི་འཁྲུགས་པ་ཞུ་ནོག་པ། རྒྱལ་བ་མི་འཁྲུགས་པ་ཨཀ་ཤོ་བྷ་ཡ་ཁོང་ནི་ཏེ་ནེ་མདུན་ཙོགས་པའི་ཀ་ཏེ་ནེ་ཡུམ། ཧ་ལ་ལེ། ཏེ་ནེ་བྱང་ཆུབ་སེམས་མ། ཏེ་ནེ་བོ་དྷི་ས་ཏྭ་ཁོ་ད་བྱང་ཆུབ་སེམས་མ། བྱང་ཆུབ་སེམས་དཔའ་ཏེ་ནེ་བྱང་ཆུབ་སེམས་མ་ལ་སེ་ཞུ་ཡ་ནོག་ད་ལེ། ལ་སེའམ་ཏེ་བོ་ང་ཏང་ཅི་ག་ཡོད་ན་ང་ཏང་དག་སེ་སཾསྐྲྀཏ་གུན་ན་ལ་སེ་ཡ་ཧ་ལ་ལེ། ལ་སེའམ་ཨི་ཟུ་བ་མེ་ལོང་མ་ཞུས་ཏེ་ཏེ་ནེ་མེ་ལོང་བསྣམས་ཏེ་ཧ་ལ་ལེ། མེ་ལོང་མ་དང་ཏེ་ནེ་རྒྱབ་ཕྱོགས་པ། པུཤྤ། པུཤྤ་ཟེར་ན་ང་ཏང་མེན་ཏོག་ག་ཞུ་ནོག་པ་ལེ། པུཤྤམ། ཧ་ལ་ད་ཨིན་ན་ཅི་ཞུ་ནོག་ལེ། པུཤྤམ། པུཤྤམ་ཞུ་ན་ཀ་ཏོ་མེན་ཏོག་མ། གཉིས། ཏེ་ནེ་ཅས་སྐུ་དྲུག་ཧ་ལ་ལེ། ད་རྒྱལ་བ་མི་འཁྲུགས་པ་དང་གཅིག། ཏེ་ནེ་རྒྱལ་བ་མི་འཁྲུགས་པ་ཡི་ཏེ་ནེ་ང་ཏང་ཅི་ག་ཙོགས་པ་ཡུམ། ཏེ་ནེ་སངས་རྒྱས་སྤྱན་མ། ཏེ་ནེ་གཡས་སུ་བྱང་ཆུབ་སེམས་དཔའ་སའི་སྙིང་པོ། ཏེ་ནེ་གཡོན་དུ་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་བྱམས་པ་རྒྱལ་བ་བྱམས་པ། ཏེ་ནེ་མདུན་ཕྱོགས་ཀ་ཏེ་ནེ་བྱང་ཆུབ་སེམས་དཔའ་ལ་སེ་ཡང་ན་མེ་ལོང་མ། ཏེ་ནེ་རྒྱབ་ཏུ་ཏེ་ནེ་ང་ཏང་མེན་ཏོག་མ་ཡང་ན་པུཤྤ་ཧ་ལ་པུཤྤེ་མ་གཉིས་གཙོ་འཁོར་དྲུག། ད་ཁོང་ཚང་ཀ་ཏེ་ནེ་ཤར་གྱི་གཙོ་འཁོར་དྲུག་ཞུ་བ་ནོག་ལེ། ཏེ་བོ་ང་ཏང་ཆ་རེད་ཀྱག་ལེ། ད་ཅི་ཡོད་ཀྱག་ཟེར་ན། ང་ཏང་རང་ངི་རང་གི་ཕུང་པོའི་གནས་སུ་དག་པ་ལ་སྟེ། འོ་ད་ང་ཏང་ངི་རང་གི་དག་འོ་ལེ། ང་ཏང་རང་ངི་ཏེ་ནེ་ཕུང་པོའི་གནས་སུ་དག་ག་ཆེད་ན། ཏེ་ནེ་རྒྱལ་བ་མི་འཁྲུགས་པའི་ཏེ་ནེ་ཡེ་ཤེས་ཙོགས་པོ་མེ་ལོང་ལྟ་བུའི་ཡེ་ཤེས་ཟེར་ནོག་ལེ། མི་རོར་ལའིཀ་ཝིས་ཌམ་ཞུས་ཏེ་མེ་ལོང་ཡེ་ཤེས། མེ་ལོང་ལྟ་བུའི་ཡེ་ཤེས་ཟེར་ཏེ་ནེ་འོད་མ་ནེ་ཏེ་ནེ་ང་ཏང་ཀ་ཟུག་ཞིག་ཞུ་ན་ཀ་ཏོ་འོད་ལམ་འོད་དེ་ལམ་དཀར་པོ་ཏེ་ནེ་བཀྲག་མདངས་ཅན་ཟེར་ནོག་ལེ། བཀྲག་མདངས་ཅན་ཞུ་ཅེས་པོ་མ་ནེ་ང་ཏང་ལྟ་ན་མ་ནེ་པད་མིག་གི་ནང་ཟེར་བཏང་ཅེས་ཟེར་ནོག་ལེ། མ་ནེ་ལྟ་ན་པད་ང་ཏང་མིག་གི་ནང་ཟེར་བཙུགས་ག་ཙོགས་བྱུང་བ་ཀྱག་ལེ། ཏེ་བོ་བཀྲག་མདངས་ཅན་མ་ནེ་འོད་ཅན་ཞུ་བ་རོ་ལེ། དག་ས་ང་ཏང་དཔེར་ན་མོ་ཊོར་ག་རི་གུན་ནི་ཏེ་པད་ང་ཏང་ལའིཊ་ཡོང་བ་མི་རོ་ལེ། ཧ་ལ་ལེ། འོ་ཏེ་ལའིཊ་LED ལའིཊ་ཟེར་ཏེ་ཏེ་ལའིཊ་གུན་མ་ནེ་ང་ཏང་ག་རི་ཧྲུལ་ལིན་ཧྲུལ་ལིན་ཅིག་ནང་དག་ས་ཕོག་ལའིཊ་པེ་ཀ་མ་བོར་ན་མ་ནེ་ཁོ་རང་ཏེ་ལའིཊ་གུན་ནི་ང་ཏང་མིག་གི་ནང་ཞུགས་ཏེ་ནང་ཏེ་ནེ་ང་ཏང་པད་ཅི་ག་ཅོ་བ་མི་རོ་ལེ། ཨེག་སི་ཌེནཊ་བཏང་མི་རོ། ཏེ་བོ་ནང་བཞིན་ཅིག་གི་སང་པད་ཏེ་ནེ་མ་ནེ་ཟེར་ཅན་ཡོད་ཀྱག་ད་ལེ། ཡོད་པ་སང་བཀྲག་མདངས་ཅན་མོལ་ལ་ནོག། ཏེ་བོ་ཅན་ཏེ་ནེ་བཅོམ་ལྡན་འདས་རྡོ་རྗེ་སེམས་དཔའི་ཐུགས་ཀ་ནེ་ཏེ་ནེ་ང་ཏང་རང་ང་ཏེ་ནེ་སུ་བ་ལ་ཕེབས་ཏེ་ཨིན་ནོག་མོལ་ལ་ནོག་ད་ལེ། སྐྱོད་ད་ལེ། ད་བཅོམ་ལྡན་འདས་རྡོ་རྗེ་སེམས་དཔའ་ཞུ་ནང་ཡ་མི་འཁྲུགས་པ་ཞུ་ནང་ཏེ་ནེ་ཁོང་དང་མཉམ་ཁོང་ངི་འོད་དང་མཉམ་པོ་ཏེ་པད་བཀྲག་མདངས་འོད་ལམ་དཀར་པོ་ཧ་ལ་དཀར་པོ་ཨིན་དང་མཉམ་པོ་ཏེ་ནེ་ཅི་ཡོད་ཀྱག་ཟེར་ན། ཞེ་སྡང་ཞུ་ནོག་ད་ལེ། ཞེ་སྡང་ཧེ་ཊི་རེཌ་ཧ་ལ་ལེ། ང་ཏང་ཞེ་སྡང་ང་ཏང་ཞེ་སྡང་ཏེ་ནེ་ཞེ་སྡང་ལ་ འབྱུང་ཀ་ནས་དེ་ནས་དམྱལ་བའི་འོད་པོ་ཀ་ཟུག་ཞིག་ཡོད་ཀྱག་ཟེར། ད་མཉམ་པོ་ད་དམྱལ་བའི་འོད་ཡོད་ཀྱག་པ། ཨི་སང་ང་ལ་ང་ཏང་ཅི་ཡོད་ཟེར་ན། ལྷ་ཡི་འོད་མེད་པས་ན་ལེ། ད་དམྱལ་བའི་འོད་ཧ་ལ་ལེ། དམྱལ་བའི་འོད་པོ་ཀ་ཟུག་ཞིག་ཡོད་ཀྱག་ཟེར་ན་དེ་ནས་དམྱལ་བའི་འོད་དུད་པ་ཙོགས་ཤིག་ལེ། དུད་ལོག་ལོག་ཙོགས་ཤིག་ལེ། དེ་བོའང་བཀྲག་མེད་མཁན་ཅིག། ཀའོ་མ་ནེ་འོད་ཟེར་མེད་མཁན་ཅིག། ཧ་ལ། ཡང་ཧ་ལ་ང་ཏང་འོད་ཟེར་བཀྲག་མེད་པ་ཅིག་ཡང་། དེ་ནས་དང་མཉམ་པོ་དེ་ནས་ང་ཏང་མེ་ལོང་ལྟ་བུའི་འོད་ཧ་ལ་ལེ། མེ་ལོང་ལྟ་བུའི་ཡེ་ཤེས་ཟེར་ཏེ་དག་ས་ང་ཏང་མེ་ལོང་ལྟ་བུའི་ཡེ་ཤེས་ཀྱི་འོད་དང་དེ་གཉིས་ཀ་འདྲེས་ཏེ་ཡོང་ང་ནོག་མོལ་ཏེ་ནོག་ད་ལེ། ད་དེ་བོ་ནང་འོ་དེ་འདྲེས་ཏེ་ཡོང་ང་ཅིག་ནང་ང་ཏང་གཉིས་ཀ་མཉམ་པོ་འདྲེས་ཏེ་ནང་ང་ཏང་འཆར་བ་ཡིན་ནོག་ཟེར་ནོག། འོ་ད་དེའི་སྐབས་སུ་དེ་ནི་ང་ཏང་ཞེ་སྡང་ངི་དབང་ངི་དེ་ནི་འཆར་ཀ་ནས་དེ་ང་ཏང་ཡོང་ཀ་ནས་ཤར་ཀ་ནས་ད་ང་ཏང་འཆར་ཟེར་ཅེས་དོན་དག་པོ་ཤར་ཀ་ནས་བོ་དེ་ནི་ང་ཏང་ཅི་ནོག་ཟེར་ན་དེ་ནི་མ་དག་རིགས་དྲུག་ང་ཏང་ལས་མ་དག་པའི་བཞག་སྟེ་འགྲོ་བ་དྲུག་གི་ནང་ནས་དེ་ནི་དམྱལ་བའི་འོད་དུ་ཁ་དེ་ནི་བཀྲག་མེད་པ་གཉིས་ཀ་དེ་ནི་ཅི་ཡོད་ཀྱག་མེད་པ་ང་ཏང་ད་རེས་ཞེ་སྡང་གི་དབང་གིས། དེ་ནི་སེམས་མ་སྦྱངས་མཁན་པའི་བཞག་སྟེ་དེ་ནི་ང་ཏང་མེ་ལོང་ལྟ་བུའི་ཡེ་ཤེས་ཀྱི་འོད་པོ་ང་ཏང་ཧ་མི་གོ་མཁན་པའི་བཞག་སྟེ་གའོ་མེ་ལོང་ལྟ་བུའི་ཡེ་ཤེས་ཀྱི་འོད་པོ་དེ་ནི་ང་ཏང་ག་ནས་འཆར་ཀྱག་ཟེར་ན་འོ་ད་རྒྱལ་བ་མི་འཁྲུགས་པ་ཡང་ན་དེ་ནི་རྡོ་རྗེ་སེམས་དཔའ་ཁོང་ངི་ཐུགས་ཀ་ནས་ཤར་མཁན་ཡིན་མཁན་པོ་ང་ཏང་ཧ་མ་གོ་པ་སང་ཧ་ལ་ཧ་མི་གོ་མཁན་པའི་བཞག་སྟེ་པད་ང་ཏང་དེའོ་མིག་གི་ནང་ཟུག་པ་ལྟ་བུའི་པད་ང་ཏང་ལྟ་མི་ཉན་ཅེས་སི་ང་ཏང་འོད་མདངས་ཡོད་པ་སང་འོ་ད་དག་ས་ཨི་ཞེ་སྡང་ངི་ལས་པོ་པད་མང་པོ་བསགས་ཏེ་ཡོད་མཁན་པའི་བཞག་སྟེ་འཁོར་བ་ཐོག་མ་མེད་མཁན་ནི་ང་ཏང་ལས་ངན་པ་ཞེ་སྡང་གི་དབང་ངི་ལས་བསགས་མཁན་པའི་བཞག་སྟེ་དེ་ནི་མ་དག་པ་ང་ཏང་རིགས་དྲུག་དམྱལ་བའི་འོད་དུ་ཁ་ཀའོ་དེ་ནི་དུད་ལོག་ལོག་ཙོགས་མ་ནི་དེ་ནི་མདངས་མེད་མཁན་པའི་ནང་ང་ཏང་དགའ་བ་སྐྱེད་ཀྱག། དེ་བ་ན་སྐྱིད་པོ་ཚོར་པ་སང་འོ་ད་འོ་དེ་བའི་བཞག་སྟེ་དེ་ནི་ང་ཏང་དགའ་བའི་འདུ་ཤེས་ཙོགས་པོ་སྐྱེད་ཀྱག་པ། དགའ་བའི་འདུ་ཤེས་ཙོགས་པོ་སྐྱེད་ན་དེ་ནང་འཇུག་ག་ཅིག་ནང་འོ་ད་དེ་ནི་དམྱལ་བ་སྐྱེ་ཡ་ནོག་མོལ་ཏེ་ནོག། ད་དེ་ནང་མ་སྐྱོད་དེ་ནང་མ་ཕེབས་ཤིག་མོལ་ཏེ་ད་ང་ཏང་བསླབ་བྱ་སལ་ལ་མཛད་དེ་ནོག། དེ་ནི་ནང་མཉམ་པོ་དེ་ནི་དམྱལ་བ་ནང་སྐྱེ་ན་ཅི་ཡོད་ཀྱག་ཟེར་ན་འོ་ད་ཚང་མ་ལ་ཐུགས་རྒྱུས་ཡོད་ཀྱག། ད་ཞུ་དགོས་མེད་ཀྱག། དམྱལ་བ་ཡིན་ན་ཚ་གྲང་གི་སྡུག་བསྔལ་ཚད་མེད་པ་ཡོང་དགོས་ཟེར་ཀྱག་ཧ་ལ་ལེ། ད་དམྱལ་བ་ལ་ཡིན་ན་ཚ་དམྱལ་བརྒྱད་གྲང་དམྱལ་བརྒྱད་ཉི་ཚེ་ཉེ་འཁོར་རོ་མྱགས་འདམ་ཟེར་ཏེ་དམྱལ་ཁམས་18་དེ་ནང་ང་ཏང་ལྷུང་ཅེས་སི་དེ་ནི་མ་དེ་ནི་འཇིགས་པ་ཆེན་པོ་ཡོད་དེ་ནོག་མོལ་ཏེ་ནོག། དམྱལ་བ་ལ་ཚ་གྲང་གི་སྡུག་བསྔལ་ཚད་མེད་པ་ང་ཏང་ཚད་མེད་པ་ཟེར་ན་སྟབས་མི་ཉན་ཅེས་ང་ཏང་ཟེར་ན་ལི་མིཊ་ལེས་ཧ་ལ་ལེ་ཨེན་ལེས་དེ་ཡོད་པ་སང་དེ་ནང་ང་ཏང་འཇུག་ཅེས་སི་འོ་ད་ཚེ་སྔན་མ་ཚེ་བ་སྔན་མ་ནས་སྔན་མ་སྔན་མ་ནས་སྔན་མ་ང་ཏང་ཞེ་སྡང་དབང་གིས་ལས་ངན་པ་བསགས་མཁན་པའི་བཞག་སྟེ་དེ་ནི་རིགས་དྲུག་དམྱལ་བའི་འོད་དུ་ཁ་བཀྲག་མེད་མཁན་པ་དེ་ནི་དགའ་བའི་འདུ་ཤེས་དེ་བས་ན་སེམས་ཆགས་ཏེ་དེ་ནི་སྐྱིད་པོ་རག་བསམ་སྟེ་དེ་ན་འཇུག་ན་དམྱལ་བ་སྐྱེ་ནོག་ཧེ་མོལ་ཏེ་ནོག། སྐྱོད་ད་དམྱལ་བ་སྐྱེ་ན་ད་སྡུག་བསྔལ་ཅི་ཡོད་ཀྱག་ཟེར་ན་འོ་ད་ཚ་དམྱལ་བརྒྱད་དང་གྲང་དམྱལ་བརྒྱད་དང་ད་ཉི་ཚེ་ཉེ་འཁོར་རོ་མྱགས་ཟེར་ཏེ་ད་དམྱལ་ཁམས་18་དེ་ན་ཆ་ན་བདེན་པ་དེ་ནི་དམྱལ་བ་རེ་རེ་ཡ་དེ་ནི་ང་ཏང་ད་པ་ཧ་ལས་ཤེས་ད་དེ་ཚང་མ་ལ་མཁྱེན་མཁྱེན་པ་ནོག། དེ་ནི་དམྱལ་བ་ཚ་དམྱལ་བརྒྱད་ཧ་ལ་ལེ། དེ་ནི་གྲང་དམྱལ་བརྒྱད་ཟེར་ཏེ་དེ་ནི་ང་ཏང་ཚ་བ་རབ་ཏུ་ཚ་བ་བསྡུས་འཇོམས་ཐིག་ནག་ཡང་སོས་ཟེར་ཏེ་ད་དེ་ཟུག་ག་ཡོད་ཀྱག་ཧ་ལ་ལེ། དེ་ན་ཙོགས་ལ་གྲང་དམྱལ་ལ་དེ་ནི་ང་ཏང་ཆུ་བུར་ཅན་དང་ཆུ་བུར་རྡོལ་སོ་ཏམ་ཨ་ཆུ་ཀྱི་ཧུད་ཨུཏྤལ་ལྟར་པདྨ་ཆེན་མོ་ལྟར་བཀས་པ་ཟེར་ཏེ་དེ་ཟུག་ག་ཡོད་ཀྱག། འོ་ད་དེ་ནི་དམྱལ་བའི་ཕྱོགས་བཞི་ཡ་རོ་མྱགས་ཀྱི་འདམ་མེ་མ་འུར་གྱི་འོབས་དེ་ནི་ང་ཏང་དག་ས་མེ་མ་འུར་དེ་ནི་ཤལ་མ་ལིའི་སྡོང་པོ་ཟེར་ཏེ་དེ་ནི་ང་ཏང་རོ་མྱགས་ཀྱི་འདམ་ཟེར་ཏེ་ད་དེ་ནི་འོ་དེ་ནི་རལ་གྲིའི་ནགས་ཚལ་གྱི་སྤུ་གྲི་ཟེར་ཏེ་པ་འོ་ཟུག་མང་པོ་ཡོད་ཀྱག། ད་དེ་ཚང་མ་དེ་ནི་ཡི་ག་མ་ཞུས་ན་ད་ཚང་མ་ལ་མཁྱེན་མཁྱེན་པ་ནོག། འོ་དེ་ན་ང་ཏང་ཆ་དོ་ནོག་མོལ་ཏེ་ནོག། ད་དེ་བས་ན་མ་འཇུག་ག་དེ་ན་མ་ཆ་དེ་ནི་འོད་དཀར་པོ་འོ་དེ་ནི་མེ་ལོང་ལྟ་བུའི་ཡེ་ཤེས་འོད་དེ་ང་ཏང་པ་བཀྲག་མདངས་པས་ན་དེ་ནི་དེ་བས་ང་ཏང་མ་འཇིགས་མོལ་ལ་ནོག། འོ་ཅི་འོ་དོ་མ་འཇིགས་མོལ་ལོ། ཅི་ཡ་མོ་འཇིགས་དགོས་ས་མ་ནོག། འོ་དེ་ཅི་དེ་ནི་དེ་འོ་དེ་ནི་ཅི་ནོག་ཟེར་ན་དེ་བ་མ་འཇིགས་པར་རིག་པའི་རང་རྩལ་དུ་ཡིན་པར་ངོ་ཤེས། འོ་དེ་རང་ངི་དེ་ནི་རིག་པའི་ཐོག་ནས་རང་ངི་དེ་ནི་འཁོར་བ་ཐོག་མ་མེད་མཁན་ནི་ང་ཏང་དེ་པ་རང་ངི་དེ་ནི་ངོ་ཤེས་ཏེ་དེ་ནི་ངོ་ཤེས་ཤིང་དེ་ནི་རང་གི་བླ་མ་དང་དེ་ནི་ཡི་དམ་གྱི་ལྷ་ཚོགས་དེ་ཡིད་ལ་ང་ཏང་ལྷང་ལྷང་དྲན་པའི་ངང་ནས་དེ་ནི་སྨོན་ལམ་སྙིང་ཐག་པ་ནས་ཨི་ཟུག་བཏབ་དགོས་ས་ནོག་ཧེ་མོལ་ཏེ་ནོག་ཧ་ལ་ལེ། དེ་ནི་ བདེན་པའི་ད་དག་ས་ང་ཏང་འོ་དེ་འོད་མདངས་དྲག་པོ་ཡིན་ན་ང་ཏང་འོད་མདངས་དྲག་པོ་ཡིན་བསམ་མཁན་བོ་ང་ཏང་སེམས་མི་ནང་དག་ས་སྦྱང་ང་མཛད་དེ་འོ་ད་འོ་དེ་འོད་མདངས་པོ་ཅི་ནོག་ཟེར་ན་འོ་དེ་འོད་མདངས་དྲག་པ་ཤེད་ཅན་པོ་ཅི་ནོག་ཟེར་ན་འོ་ད་དེ་བོ་དེ་ནི་མེ་ལོང་ལྟ་བུའི་ཡེ་ཤེས་ཀྱི་འོད་དེ་ནོག། དེ་བོ་གང་བཅོམ་ལྡན་འདས་དེ་ནི་ང་ཏང་རྒྱལ་བ་མི་བསྐྱོད་པའི་ཐུགས་ཀ་ནས་ཡ་རྡོ་རྗེ་སེམས་དཔའི་ཐུགས་ཀ་ནས་དེ་བོ་ང་ཏང་འཕྲོས་ཏེ་ཡོངས་ཏེ་འོ་ད་དེ་བོ་རང་གི་དེ་ནི་ཡི་དམ་དེ་ནི་རང་གི་ད་མ་ནི་བླ་མ་ཞུ་ནང་ཡི་དམ་ཞུ་ནང་ཡིན་ནོག། ད་དེ་ནི་སྐྱབས་སུ་མཆི་བསམ་པའི་དེ་ནི་ང་ཏང་སེམས་མི་ནང་ཀོ་བ་ལྷང་ལྷང་དྲན་ཏེ་ནང་དེ་ནི་ང་ཏང་སྨོན་ལམ་སྙིང་ཐག་པ་ནས་བཏབ་དགོས་ས་ནོག་ཧེ་མོལ་ཏེ་ནོག། དཔེར་ན་ད་ཡང་ང་ཏང་དག་ས་དེ་བོ་མོལ་ལ་ཀྱེ་མ་ད་ཟ་ལ་ཀྱེ་མ་ཟེར་ཅེས་དོན་དག་པོ་ང་ཏང་ཨུ་ཧུ་ཟེར་ད་འཇིགས་སྐྲག་གི་ཚོད་ཧ་ལ། ཞེ་སྡང་དྲག་པོས་འཁོར་བར་འཁྱམས་པའི་ཚེ། ནོ་ལ་ཞེ་སྡང་དྲག་པོས་འཁོར་བའི་ནང་ང་ཏང་འཁྱམས་པའི་དུས་སུ། མེ་ལོང་ཡེ་ཤེས་གསལ་བའི་འོད་ལམ་ལ། འོ་ད་ང་ཏང་མེ་ལོང་ཡེ་ཤེས་པོ་དེ་ནི་ང་ཏང་བཅོམ་ལྡན་འདས་དེ་ནི་མི་འཁྲུགས་པའི་ཐུགས་ཀ་ནས་འབྱུང་བའི་དེ་ནི་མེ་ལོང་ལྟ་བུའི་ཡེ་ཤེས་ཀྱི་འོད་ལམ་མི་ནང་། དེ་ནི་བཅོམ་ལྡན་འདས་རྡོ་རྗེ་སེམས་དཔའི་ལམ་སྣ་དྲོངས་ཧ་ལ། བཅོམ་ལྡན་རྡོ་རྗེ་སེམས་དཔའི་དེ་ནི་ང་ཏང་ལམ་ནས་དྲང་ང་མཛད། དེ་ནི་ཡུམ་མཆོག་སངས་རྒྱས་སྤྱན་མས་རྒྱབ་ནས་སྐྱོར་ར་མཛད་ཧ་ལ་ལེ། ད་བཅོམ་ལྡན་འདས་རྡོ་རྗེ་སེམས་དཔའི་ལམ་ནས་ཁྲིད་ད་མཛད་དེ། དེའི་རྒྱབ་ནས་དེ་ནི་ཡུམ་གྱི་མཆོག་ཏུ་གྱུར་བ་དེ་ནི་ཡུམ་མཆོག་ཧ་ལ། དེ་ནི་སངས་རྒྱས་སྤྱན་མས་དེ་ནི་རྒྱབ་ནས་སྐྱོར་ར་མཛད་དེ། དེ་ནི་བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ་མོལ་ཏེ། དེ་ནི་བར་དོ་འཇིགས་པའི་འཕྲང་ནང་ང་ཏང་བསྒྲལ་བཅུག་ག་མཛད་དེ་དམྱལ་བ་ཡི་དྭགས་དུད་འགྲོ་ཆ་མ་བཅུག་ག་དེ་ནི་ཡང་དག་རྫོགས་པའི་སངས་རྒྱས་ས་རུ་སྐྱེལ་ལ་མཛད་མོལ་ཏེ་ཧ་ལ། དེ་ཟུག་གི་དེ་ནི་ང་ཏང་བཅོམ་ལྡན་འདས་རྡོ་རྗེ་སེམས་དཔའི་ཐུགས་ཀ་དེ་ནི་ཐིམ་ན་འོ་ད་དེ་འོ་པ་སྙིང་ནས་བསམ་སྟེ་དེ་ནི་བཅོམ་ལྡན་འདས་རྡོ་རྗེ་སེམས་དཔའི་ང་ཏང་ཐུགས་ཀའི་འོད་ཟེར་རི་ནང་ཐིམ་ན་འོ་ད་དག་ས་ང་ཏང་དེ་ནི་ཤར་ཕྱོགས་མངོན་པར་དགའ་བའི་དེ་ནི་ཤར་ཕྱོགས་མངོན་པར་རྫོགས་པ་ཡང་མངོན་པར་དགའ་བའི་ཞིང་ཁམས་སུ་དེ་ནི་ང་ཏང་ལོངས་སྤྱོད་རྫོགས་པའི་ངོ་བོར་ཞུ་ནོག་ད་ལེ། ལོངས་སྤྱོད་རྫོགས་པའི་ཟེར་ན་དེ་ནི་སམ་བྷོ་ཀ་ཡ་བུདྡྷའི་ངོ་བོར་དེ་ནི་ལོངས་སྤྱོད་རྫོགས་པའི་སངས་རྒྱས་ཀྱི་ངོ་བོར་དེ་ནི་ང་ཏང་སངས་རྒྱས་སུ་དེ་ནི་སྨོན་ལམ་བཏབ་དགོས་ས་ནོག། དེ་ནི་དེ་ཟུག་ཡིན་ན་དེ་ནི་ཡང་ང་ཏང་བར་དོ་གྲོལ་སྐྱོད་ད་ནོག། སངས་རྒྱས་ཀྱི་ཞིང་ཁམས་མ་ང་ཏང་ཕེབས་ཉན་ན་ནོག་མོལ་ཏེ་དེ་ཟུག་མོལ་ཏེ་ནོག། སྐྱོད་ཚ་ལེ། སྐྱོད་པ་སང་འོ་ཨི་བོ་དེ་ནི་ང་ཏང་ཞག་གཉིས་པའི་ཞག་ག་དེ་ནི་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནས་ཧ་ལ་ལེ། དེ་ནི་དག་ས་ང་ཏང་རྒྱལ་བ་ཨཀྵོ་བྷ་ཡ་ཡ་ང་ཏང་ཞུ་ན་རྒྱལ་བ་མི་འཁྲུགས་པ་གཙོ་འཁོར་དྲུག་མཉམ་དུ་འོ་དེ་ནི་ང་ཏང་ཤར་ར་མཛད་ཅེས་པོ་ནོག། ད་འོ་དེ་ཡུམ་སངས་རྒྱས་དེ་ནི་ཡུམ་བོ་ང་ཏང་སངས་རྒྱས་སྤྱན་མ་དང་དེ་ནི་གཡས་སུ་དེ་ནི་ང་ཏང་སུ་ཡོད་ཀྱག་ཟེར་ན་གཡས་སུ་དེ་ནི་ང་ཏང་བྱང་ཆུབ་སེམས་དཔའ་ས་ཡི་སྙིང་པོ་དང་གཡོན་དུ་དེ་ནི་རྒྱལ་བ་བྱམས་པ་དང་དེ་ནི་མདུན་དུ་ང་ཏང་ལྷ་སྲས་དཀར་མོ་དང་དེ་ནི་རྒྱབ་ཏུ་ང་ཏང་པུཥྤེ་དམར་མོ་ཁོང་ཚང་གི་དེ་ནི་ང་ཏང་བར་དུ་ད་ཨི་བོ་དེ་ནི་ང་ཏང་ཤར་གྱི་དེ་ནི་གཙོ་འཁོར་དྲུག་མོལ་ལ་ནོག། ཤར་གྱི་གཙོ་འཁོར་དྲུག་མོལ་ཏེ། ད་ང་ཏང་འོ་ད་ཤར་གྱི་གཙོ་འཁོར་དྲུག་པོ་དེ་ནི་རྡོ་རྗེ་རིགས་ཀྱི་ལྷ་ཚོགས་ཡིན་མོལ་ལ་ནོག། ད་རྡོ་རྗེ་རིགས་ཀྱི་ལྷ་ཚོགས། ད་ཅི་ཟེར་ན་ང་ཏང་རྡོ་རྗེ་རིགས་ཀྱི་ལྷ་ཚོགས། རིན་ཆེན་རིགས་ཀྱི་ལྷ་ཚོགས། དེ་ནི་པདྨ་རིགས་ཀྱི་ལྷ་ཚོགས། དེ་ནི་ལས་ཀྱི་རིགས་ཀྱི་ལྷ་ཚོགས། དེ་ནི་སངས་རྒྱས་རིགས་ཀྱི་ལྷ་ཚོགས། དེ་སངས་རྒྱས་རིགས་ཀྱི་ལྷ་ཚོགས་དེ་ནི་གཉིས་མ་མེད་དོ་ནོག། སངས་རྒྱས་རིགས་ཀྱི་ལྷ་ཚོགས་པོ་མདང་ཞུ་ཡ་མཛད་དེ་ནོག། དེ་རིང་ང་ཏང་ཤར་དུ་དེ་ནི་རྡོ་རྗེ་རིགས་ཀྱི་ལྷ་ཚོགས་ཞུས་ཏེ་དེ་ནི་ད་ང་ཏང་ཨིང་ལིཤ་ན་ཞུ་ན་Five Buddha Families ཞུས་ཏེ་ད་དེ་ཟུག་ཨང་Six Buddha Families ཞུས་ཏེ་ད་དེ་ཟུག་ཨང་ཞུ་ཡ་ནོག་ད་ལེ། སྐྱོད་པ་སང་དེ་ནི་Buddha Family། དེ་ནི་ལྷོ་རུ་Ratna Family། དེ་ནི་ནུབ་ཏུ་དེ་ནི་ང་ཏང་Padma Family། དེ་ནི་བྱང་དུ་དེ་ནི་ང་ཏང་Karma Family། དེ་ནི་དབུས་སུ་དེ་ནི་Buddha Family མོལ་ཏེ། ད་ཨི་ཟོ་ང་ཏང་ཕེ་མི་ལི་ཞུ་ཅེས་དོན་དག་པོ་དག་ས་ང་ཏི་ཕེ་མི་ལི་ཟེར་ཅེས་སི་དོན་དག་མེད་ཀྱག། ཨི་བོའི་ནང་ང་དེ་ནི་ད་ང་ཏང་གཙོ་འཁོར་ཟེར་ཏེ་དེ་ནི་ད་ང་ཏང་ཨིང་ལིཤ་ནང་ད་དེ་ཙོགས་སེ་ང་ཏང་དེ་ནི་ཚིག་ཐ་སྙད་ཙོགས་པོ་མ་ཐོབ་པ་སང་དེ་ནི་དག་ས་ང་ཏང་འགྱུར་ར་མཛད་མཁན་གུན་ནི་དེ་ནི་ཕེ་མི་ལི་ཕེ་མི་ལི་མོལ་ཏེ་ནང་བོར་ས་ལ་མཛད་དེ་ནོག། ཡིན་རྒྱུ་དེ་ནི་ང་ཏང་ཤར་གྱི་གཙོ་འཁོར་དྲུག་མོལ་ཏེ་ད་དུག་ཤིག་ཡིན་ནོག་ག་ལ་ལེ། དེ་བའང་དེ་ནི་ང་ཏང་དག་ས་ལྟོས་སོང་ང་མི་ར་གཞན་ཡང་རྐྱེན་གྱིས་སེམས་ཅན་རྣམས་མོལ་ཏེ། དེ་ནི་སངས་མ་རྒྱས་པ་གཅིག་ཀྱང་མེད་མོལ་ཏེ། རང་བྱུང་ཡེ་ཤེས་ཆོས་མཐུན་ཕྱིར། དེ་ནི་འཁོར་བ་ཡོངས་ནས་ཡོད་པ་མིན་མོལ་ཏེ། དེ་ཕྱིར་རང་རང་སངས་རྒྱས་སོ་མོལ་ཏེ། ད་ཡོད་ན་འོ་དོ་མོལ་ལ་ད་དོག་ད་ཨི་དེ་ནི་ང་ཏང་ཚིགས་བཅད་པོ་བདེན་པའི་མ་ནི་ད་ཨི་ཤོ་ལོ་ཀ་པོ་ཧ་ལ་ཨི་ཤོ་ལོ་ཀ་པོ་མ་ནི་བདེན་པའི་དེ་ནི་གཞན་ཡང་རྐྱེན་གྱིས་སེམས་ཅན་རྣམས་སངས་རྒྱས་ སངས་མ་རྒྱས་པ་གཅིག་ཀྱང་མེད་མོལ་ཏེ། འོ་ད་བདེན་པས། ཏེ་མོལ་ཏེ་ནོག། ང་ཏང་ཨི་འཁོར་བའི་ནང་ང་ང་ཏང་ཙམ་ཞིག་དབུགས་ཡོད་ཀ་ནེ་ཏེ་ནེ་ང་ཏང་སེམས་ཅན་པོ་ཚང་མ་ཏེ་ནེ་སངས་རྒྱས་ཀྱི་སྙིང་པོ་ཅན་བདེ་བར་གཤེགས་པའི་སྙིང་པོ་ཅན་ཧ་ལ་སངས་རྒྱས་ཀྱི་ས་བོན་མེད་ཁན་ཅིག་ནི་གཅིག་ཀྱང་མེད་དེ་ནོག་མོལ་ཏེ་ནོག་ལེ། ཧ་ལ་ལེ། ཨིན་ནའང་ཁོང་ལ་ཏེ་ནེ་ཉོན་མོངས་པའི་དབང་གིས་འོ་ཏེ་སངས་རྒྱས་ཧ་ལ་གདོད་མའི་རང་རིག་པའི་ཡེ་ཤེས། ཡ་ཀ་དག་ཆོས་དབྱིངས་ཀྱི་ཡེ་ཤེས། ཡ་གདོད་མའི་རང་རིག་པའི་ཡེ་ཤེས་པོ་འོ་ད་སངས་རྒྱས་ཀྱི་རང་བཞིན་ཨིན་ནོག་པ་ཧ་ལ་ལེ། ཏེ་བོ་ནི་སེམས་ཅན་དང་ཡང་འོ་ཏེ་ཀ་ཏི་ཡང་བཅུག་ལེ་གསུང་ང་མཛད་ཁན་ལ་མ་ནེ་ཁོ་རང་འཁོར་བའི་སེམས་ཅན་མ་ནེ་ཁོ་རང་བུ་གྲོག་མ་དབུགས་ཡོད་ཁན་ཡོད་དོ་ཅོག་ག་ཏེ་ནེ་སངས་རྒྱས་སི་སྙིང་པོ་ཧ་ལ་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་མོལ་ལ་མི་ར་ཏེ་ནང་བཞིན་ Buddha seeds prevail all living beings མོལ་ལ་མི་ར་ལེ། Every sentient being མོལ་ལ་མི་ར་ཏེ་ནའོ་མོལ་ཏེ་ནོག་ལེ། ཡོད་སངས་རྒྱས་ཀྱི་ཏེ་ནེ་ས་བོན་པོ་འོ་ད་སངས་རྒྱས་སྒྲུབ་པའི་ས་བོན་པོ་སངས་རྒྱས་སི་ཏེ་ས་བོན་ཙོགས་པོ་ཏེ་ནེ་འགྲོ་བ་སེམས་ཅན་ཚང་མ་ལ་ང་ཏང་ཁྱབ་སྟེ་ཡོང་ང་ནོག་པ། འོ་ད་སངས་མ་རྒྱས་པ་གཅིག་ཀྱང་ལུས་ཉན་ཅེས་མ་ནོག། མཛད་ན་འགྲོ་བ་སེམས་ཅན་ཀ་ཟུག་དབུགས་ཡོད་དེ་དབུགས་ལྡན་ནི་ཏེ་ནེ་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཨིན་ནོག་པ། ཨིན་ནའང་ཏེ་བོ་ང་ཏང་ཧ་མི་གོ་ཅེས་པའི་བཞག་སྟེ་ཉོན་མོངས་པའི་དབང་གིས་ཏེ་ནེ་ང་ཏང་པ་ཐུག་མོ་སོང་སྟེ་རང་སེམས་རྒྱུད་དེ་ཁེ་ཏོག་ག་སེམས་མི་གཤིས་ཀའི་ཁེ་ཏོག་ག་ཀུན་གཞིའི་ཁེ་ཏོག་ག་པ་ཐུག་མོ་སོང་སྟེ་ལུས་པ་སང་ཏེ་མ་སལ་ཁན་པའི་བཞག་སྟེ་ཨ་ལེ། རང་བྱུང་ཡེ་ཤེས་ཆོས་མཐུན་ཕྱིར་ཟེར་ཏེ་ད་འོ་ཏེ་རང་བྱུང་གི་ཡེ་ཤེས་ཞུ་ཁན་ནི་དོན་དག་པོ་ཅི་ཟེར་ན་གདོད་མའི་རང་རིག་པའི་ཡེ་ཤེས་དང་ཏེ་ནེ་མཐུན་ན་ནོག་མོལ་ཏེ། གདོད་མའི་རང་རིག་པའི་ཡེ་ཤེས་ཀྱི་ངོ་བོར་གནས་ཏེ་ཡོད་ཀྱག་པ། ཡ་དག་པ་ཡོད་ཀྱག་པ། སངས་རྒྱས་ཀྱི་སྙིང་པོ་ཅན་ཡོད་ཀྱག་པ་ཟེར་རོག་ཨ་ལ་ལེ། འོ་ཏེ་བོའི་བཞག་སྟེ་ཏེ་ནེ་འོ་དག་ས་ང་ཏང་ཏེ་བོའི་ཕི་ཡ་རང་རང་སངས་རྒྱས། འོ་ཏེ་བོའི་བཞག་སྟེ་ང་ཏང་སུ་ཞིག་ཨིན་ན་ཏེ་བོ་སངས་རྒྱས་སི་རང་ཏེ་ནེ་རང་རང་སངས་རྒྱས་ཤེས་སི་ཏེ་ནེ་སྙིང་པོ་ཡོད་དེ་ནོག་ཧེ་མོལ་ཏེ་ནོག། ཞུ་ཅེས་དོན་དག་པོ་དག་ས་ང་ཏང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་ཞུ་ཁན་པོ་ཁོ་རང་ཏེ་ནའོ་ཨིན་ནོག། སྐྱོད་པ་སང་འོ་ཏེ་བོ་ང་ཏང་དག་ས་འཁོར་བའི་ནང་ང་ཏང་འཁོར་ཅེས་པོ་འོ་ཏེ་གནས་ལུགས་པོ་ཧ་མ་གོ་པ་སང་འོ་ཏེ་སངས་རྒྱས་ཀྱི་ཏེ་ནེ་ས་བོན་པོ་ང་ཏང་ཧ་མ་གོ་པ་སང་ཏེ་ནེ་ཏེ་བོ་པ་གཏི་མུག་དང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཚང་མའི་སྐབས་བོར་ཏེ་ནང་ཏེ་བོ་བིང་མ་བཅུག་པ་ཅིག་ནང་ཏེ་ནེ་ཁོ་ཏེ་ཀ་སྡིག་པ་མང་ང་མང་ང་མང་ང་ཆེན་ཅིག་ནང་ཐུག་ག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 ་ཏེ་ནེ་ང་ཏང་ཤེལ་ཡ་དག་པ་ཞིག་ཨིན་ན་ནོག་པ། ང་ཏང་དག་ས་ཤེལ་ཡོང་ཅེས་མེད་ན་ལེ། ཏེ་ཤེལ་བོ་ང་ཏང་ནང་ན་དུད་པ་བཏང་ཨིན་འདུག་ན་དུད་པ་བཏང་ཨིན་འདུག་ན་པ་ནག་ག་ནག་ག་སོང་སྟེ་ནང་ཕི་ལོག་ནང་ལོག་མ་ན་ང་ཏང་མཐོང་ང་མ་ནོག་པ། ཨིན་ན་ཡང་ཤེལ་ལི་རང་བཞིན་པའི་ནང་ཏེ་བོ་གུས་ཏེ་ཡོད་ཀྱག་ག་ཟེར་ན། ཏེ་ན་ཤེལ་ལི་ཏེ་ནེ་ང་ཏང་ཧིན་དི་ན་ཞུས་ན་ शीशे के स्वभाव में या शीशे के नेचर में ཧ་ལ་ནེ་ཅར་རི་ནང་ཏེ་གུས་ཏེ་ཡོད་ཀྱག་ག་ཟེར་ན་རང་བཞིན་ནི་ནང་གུས་ཏེ་ཡོད་ཀྱག་ཟེར་ན་མེད་ཀྱག་ཟེར་ནོག། ཤི་ཤ་བོ་ཅི་ཡོད་ཀྱག་ཟེར་ན་ཤེལ་བོ་ཅི་ཡོད་ཀྱག་ཟེར་ན་མེ་ལོང་བོ་ཅི་ཡོད་ཀྱག་པ་ཡ་དག་པ་ནོག། ཕར་ཚུར་མཐོང་ཅེས་སི་ཁོ་ཏེ་རང་བཞིན་བོ་ཡོད་དེ་ནོག་པ། ཨིན་ནའང་ཁེ་ཏོག་པོ་ནེ་ཏེ་དྲི་མ་དང་དུད་པ་བོ་ཐུག་མོ་ཐུག་མོ་སོང་སྟེ་ད་ཏེ་དུད་པ་བོ་ཁྲུན་ཁྲུན་ཆ་ན་ཏེ་ནེ་ང་ཏང་ཤེལ་བོ་ལག་ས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 ་ཆེན་སོང་སྟེ་ཏེ་ནེ་མ་ནེ་ལག་མོ་ཅོ་ཅིག་ན་ཏེ་ནེ་ཕར་ཚུར་ལྡ་ལྡོ་ཉིས་ཀ་ང་ཏང་མཐོང་ཉན་ཅོ་ཀྱག། འོ་ཏེ་ཙོགས་ཤིག་ཏེ་ནེ་སངས་རྒྱས་སི་སྙིང་པོའང་ཏེ་ཙོགས་ཤིག་ཨིན་ནོག། ཨིན་ནའང་ཏེ་བོའི་ཀ་ང་ཏང་དྲི་མ་གུས་པ་སང་འོ་ཏེ་སྐྱོན་གྱི་དྲི་མ་འདོད་ཆགས་ཀྱི་དྲི་མ་ཞེ་སྡང་གི་ང་རྒྱལ་གྱི་ཁོང་ཁྲོ་ཟེར་ཏེ་ད་མ་ནེ་ཁོ་རང་ཉོན་མོངས་པ་84000གི་དྲི་མ་གུས་ཏེ་འདུག་པ་སང་ང་ཏང་སངས་རྒྱས་ཀྱི་སྙིང་པོ་ཅན་མ་གྱུར་ར་ཨིན་ནོག་ཧེ་མོལ་ཏེ་ནོག་ཧ་ལ་ལེ། སྙིང་པོ་ཏེ་ནེ་ཕི་ལོག་ག་མ་བིང་ཨིན་ནོག་ཧེ་མ་གཏོགས་ཏེ་ནེ་སངས་རྒྱས་སྒྲུབ་པའི་སྙིང་པོ་ང་ཏང་ཡོད་དེ་ནོག་མོལ་ཏེ་ནོག་ལེ། སྐྱོད་པ་སང་འོ་ཡུ་ཏེ་ནེ་དེ་རིང་ང་ཏང་གཉིས་པའོ་ཅི་ཨིན་ཞུ་ན་ཀ་ཏོ། ཏེ་ནེ་དག་ས་ང་ཏང་ཤར་ཕྱོགས་མངོན་པར་དགའ་བའི་ཅི་ག་ལེ། མངོན་པར་དགའ་བའི་ཞིང་ཁམས་ནེ་ཧ་ལ་ལེ། ཏེ་ནེ་རྒྱལ་བ་ཏེ་ནེ་མི་འཁྲུགས་པ་ཞུ་ནའང་རྡོ་རྗེ་སེམས་དཔའ་ཞུ་ནའང་གཙོ་འཁོར་དྲུག་ཕེབས་ཁན་བོ་དང་ཏེ་ནེ་ང་ཏང་དམྱལ་བའི་འོད་དུ་ཁ་ཀའོ་ཏེ་ནེ་ང་ཏང་ཤར་ཀ་ནེ་ཏེ་ནེ་ཅི་ག་བོ་ཨིན་ཀྱག་ད་ལེ། སྐྱོད་ཚ་ལེ། འོ་ད་ཏེ་ནེ་ང་ཏང་བསམ་གཏན་གྱི་ཞག་གཉིས་པའི་ཞག་ག་ད་ཨིའུ་ང་ཏང་ཐུགས་ཡིད་ལ་བོར་ར་མཛད་དགོས་ཤེས་པོ་ནི་ཏེ་ནེ་རྒྱལ་བ་མི་བསྐྱོད་པའམ་རྡོ་རྗེ་སེམས་དཔའ་ཏེ་ནེ་ང་ཏང་སྐུ་མདོག་མཐིང་ཁ། དེ་ནས་ཡུམ་སངས་རྒྱས་སྤྱན་མ། དེ་ནས་ཤར་ཕྱོགས་དེ་ནས་ང་ཏང་ཞིང་ཁམས་པོ་ཤར་ཕྱོགས་མངོན་པར་དགའ་བའི་ཞིང་ཁམས། དེ་ནས་ང་ཏང་ཉོན་མོངས་པ་ཅི་ཡོད་ཀྱག་ཟེར་ན་ཞེ་སྡང། ད་ཞེ་སྡང་ཡོད་ཀྱག་པ། ཞེ་སྡང་དག་པའི་དག་ཆ་བོ་མེ་ལོང་ལྟ་བུའི་ཡེ་ཤེས་དཀར་པོ། དེ་ནས་འོད་པ་བཀྲག་མདངས་ཅན། དེ་ནས་དམྱལ་བའི་དེ་ནས་ང་ཏང་ཞེ་སྡང་གི་ཐིབས་ཏེ་འདུག་ཀ་ནས་དེ་ནས་སྐྱོན་པོ་དེ་ནས་དམྱལ་བའི་འོད་པོ་ཡིན་ཀྱག། འོད་པོ་དུ་ཁ་དུད་པའི་མ་ནི་པ་དུད་པའི་མདོག་ཙོགས། དེ་ནས་བཀྲག་མེད་མཁན་པ་དེ་ནས་མདངས་མེད་མཁན། དེ་ནས་ང་ཏང་གཟུགས་ཀྱི་ཕུང་པོའི་གནས་སུ་འོ་ལེ་ང་ཏང་དག་ས་གཟུགས་ཀྱི་ཕུང་པོའི་གནས་སུ་དག་པ་ཞུས་ཏེ་ཧ་ལ་ལེ། གཟུགས་ཀྱི་ཕུང་པོའི་གནས་སུ་དག་པ་མེ་ལོང་ལྟ་བུའི་ཡེ་ཤེས་མོལ་ཏེ་ད་དེ་བོ་ནོག་ཧ་ལ་ལེ། གཟུགས་ཕུང་རྣམ་དག་མེ་ལོང་ཡེ་ཤེས་འོ་ལེ་དེ་བོ་མོལ་ཏེ་ཡོང་ཅན་པ་ལེ་ང་ཏང་ལེ། སེང་གེའི་ཁྲི་སྟེང་ཞུ་ནོག། སེང་གེའི་ཁྲི་སྟེང་ཞེ་སྡང་མ་སྤངས་དག་མོལ་ཏེ་ལེ། དེ་ནས་སེང་གེའི་ཁྲི་སྟེང་ཞེ་སྡང་མ་སྤངས་དག་མོལ་ཏེ། དེ་ནས་གཟུགས་ཕུང་རྣམ་དག་མེ་ལོང་ཡེ་ཤེས། གཟུགས་ཕུང་རྣམ་དག་མེ་ལོང་ཡེ་ཤེས་ངང་མོལ་ཏེ། དེ་ནས་ང་ཏང་མཐིང་མདོག་ཕྱག་ན་རྡོ་རྗེ་དྲིལ་བུ་བསྣམས། དེ་ནས་ང་ཏང་ཐུགས་མཆོག་རྡོ་རྗེ་སེམས་ལ་ཕྱག་འཚལ་ལོ་མོལ་ཏེ། ད་དེ་ཡང་ནི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཚང་ཀ་ཡང་ནི་ཐུགས་ཀྱི་མཆོག་ཡིན་ནོག་མོལ་ཏེ་ནོག་སྐྱོད་ཚ་ལེ། དེ་ནས་གནས་པོ་དམྱལ་བའི་གནས་ཡིན་ཀྱག། དེ་ནས་འབྱུང་བ་ང་ཏང་ས་ཆུ་མེ་རླུང་ཡང་ནི་འབྱུང་ན་ཆུའི་ཁམས་དག་པའོ་ཡིན་ནོག། དེ་ནས་བྱང་ཆུབ་སེམས་དཔའ་སའི་སྙིང་པོ་ད་གཡས་སུ་གཡོན་དུ་བྱང་ཆུབ་སེམས་དཔའ་བྱམས་པ། དེ་ནས་མདུན་དུ་བྱང་ཆུབ་སེམས་མ་ལྷ་སྲས་མ། དེ་ནས་རྒྱབ་ཏུ་བྱང་ཆུབ་སེམས་དཔའ་མེ་ཏོག་མ་ཞུས་ཏེ་པུཤྤ་མ་དེ་ཚང་ཀ་ཡིན་ནོག་མོལ་ལ་ནོག། ད་སྐྱོད་པ་སང་འོ་དེ་ཡིན་ནོག་ལེ། དེ་ནས་འཇུ་ལེ། དེ་རིང་ཨི་ཙམ་ཞིག་ཡིན། འཇུ་ལེ།